ፈጅር አተ ፈጅር እብ ዮም ዲብ ትትዋሌ ወህታማ ተሐልፍ እከ ትትበሀል ማሌ ወአና እምበል ሕላሌ እምበል ሕላሌ ወአና እምበል ሕላሌ እምበል ሕላሌ ዲብ ናይ ዐቦት ግንዳሌ። ፈጅር አተ ፈጅር እብ ዮም ዲብ ትትዋሌ። ምትጋፍያትና እንቱም ቱ ወላ ጽብሕ ምድርና፣ ዲማ ሀሉ ንበሮ ግልፋሽ ወሐበን ሽፍርና። ሓጠጥኩም አልአማነት ወአስበትኩም አልዕላትና፣ የሀው ዐዱ ለፈቴ አያ ሀላ ከምሰልና። ምትጋፍያትና እንቱም ቱ ወላ ጽብሕ ምድርና፣ ዲማ ሀሉ ንበሮ ግልፋሽ ወሐበን ሽፍርና። ሓጠጥኩም አልአማነት። ኣብዚ ሙቆት ዘለዎ ቦታ ናይ ከርከበት፣ እዚኦም ደቅና፣ ወላድን መንግስትን መዳርግቲ ዘይብሉ ባጀት ብዝተፈላለየ ፊልዲ፣ ኣብ ዝተፈላለየ ኮለጃት ኣምሂሩ፣ ኣብዚ ባይታ እዚ ተመዲቦም ዘለዉ ኣባላት ከመስግነካ ይፈቱ። ብዝሖም 106 ኣባላት ካብ ዝተፈላለየ ኮለጃት ናይ ሃገርና በበ ዓውደ ትምህርቲ ናቶም ፊልዲ ኣለዉ ንብዚ። ናይዞም ኣባላት እዚኦም ኣነ ክገልጾ ይሓጽረኒ ሓመድ ጅምዕ። ምኽንያቱ ብዕድመ ንኣሽቱ እዮም፣ ብሓንጎል ግን በላሕቲ እዮም። ተካእቲ ወለዶ፣ ፈጸምቲ ሕድሪ ኣያታቶምኒ ኣቦኦምኒ እዩ፣ ኣቦታቶምኒ ክብለካ ክእል። ሾከት ምን ንእሸት በሌሕ ክምሰለ ልትበህል፣ እሎም ዲብ ዕምር ንእሾም ለረክቦ ዕልም፣ እግል ለአድረሰዮም ሸዕቦም መሰባል ዲብ ከድመ ዶል ትርኤ፣ ገሮብከ እብ ሐበን ወፋሸንን። እት ንኡሽ ዕምሮም፣ እግል ለህሩሱ ስዱድ ላቱ አላት እንዴ መርሐው፣ እት ለተህየበዮም ወቀይ እምበል ህኮት ወጠልም፣ ጸሓይ ምስል ሸማል እንዴ ከህለው፣ ለእግሉ ደርሰው ፍዕል ዲብ ተርጅመ ዶል ትርኤ፣ እግል ትእመኑ ስዱድ ላቱ ወራታት ለአዋቁ ክምሰል ህለው ሽኩክ ኢትወዴ። እሎም ዲብ ባዶብ ከርከበት ለረከብናሆም፣ ዐድ ሐምድር ዲብ ሸቆ ለጸንሐውነ ሽባን ህዬ፣ መሰልና እሊ እምብሉ ለህሌነ ወራት ቶም። ናይለ ካስበ ምነ ነው፣ ብዞሕ መካስብ ካስበ ምነ። እግልሚ ብላሽ እንደ ደርሰው ካዲ ለሀይ እንደ ወደ እሊ በክት፣ እሊ በክት ዐቢ ተ። ላዝም ለትናፍዖ እቡ ምን እሊ ወልዐል እግል ለአትሓዩሱ ከመ እሊ ብዲበ፣ ያኒ ወፍዕለን ሻቁ እበ ህለ ወዲብ። ብልክዕ እቲ መንእሰይ ኣብዚ ናይ ሕጂ ዘሎ ምዕባለ ብጽቡቕ ይሳተፍ ኣሎ። ርኡይ ለውጥታት ከኣ የምጽእ ኣሎ። ዝያዳ ኣብ ዝኾነ ነገራት፣ ኣብ ዝኾነ ዓውድታትሲ ኩሉስ መንእሰይ ይሽፍኖ ዘሎ። ኩሉ በቲ ሞያዊ ትምህርቲ ዝመጽእ መንእሰይ ከኣ ኩሉ ከኣ ኣብ ስራሕ ኣሎ። ኣድማዒ ዓወት ከኣ ይረክብ ኣሎ እየ ዝብል። 100 ኣብ 100 ተረባሕቲ እዮም። ምኽንያቱ ከም ትብሎ ዘለኻ ዘይተደነ ባጀት ንትምህርቲ ናይ ካልእ ዓድታት ክንሰምዕ ከለና በሽሓት እዩ። ዓቕሚ ዘይብሉ ይተርፍ፣ ጊላ ኮይኑ ይነብር፣ ወዲ ሃብታም ንዓቕሚ ዘለዎ ኸኣ ይመሃር ኣብ ካልእ ዓዲ። ኣብ ዓድና ግን ንትሽዓተ ብሄራት ዝሓቖፈ ሓደ ዓይነት ዕድል ወዲ ሃብታም ወድኻን ኩሉ ማዕረ እዩ ኣብ ዓድና። ምኽንያቱ እቲ ሃገር ብኸመይ እያ መጽያ? ልክዕ እቲ ኣሕዋትናን ኣያታትናን ዝወደቑሉ መብጽዓ ናቶም ምትግባር ከኣ ንህዝቢ ኤርትራ ሓደ ዓይነት መሰል እዩ። ዓቢ ዕድል ኣለዎም ናይ ብሓቂ ክነግረካ። ብጣዕሚ ከኣ ጥቀምሉ ኣለዉ። ዝተፈላለዩ ሞያ እዩ ዘለዎም። ኣግሮ ኢንጂነር ኣለውና፣ ሆልቲካልቸር ኣለዉ፣ ኣግሮኖሚን ኣለዉ፣ ምክልኻል ቡቕሊ ኣለውና። እዚ ፊልደይ፣ እዚ ፊልደይ ዝበሃል ነገር የለን። እዚኣ ግራት እዚኣ ሓደ ምክልኻል ቡቕሊ እንተ ደኣ ኮይኑ፣ ምስ ሓመመት ጥራሕ እየ መጽየ ኢሉ ከሚካል ሒዙ ዘይኮነ ዝመጽእ፣ ሳዕሪ ክእልየላ ኣለዎ፣ ማይ ከመይ ትሰትላ፣ እንታይ ጸገማት ኣላ፣ ኩሉ ኣብ ናተይ ናትካ ዘይብሉ፣ እቲ ናይ ፊልዱ ኣብ በቦትኡ ከሎ፣ ኣብቲ ናይ ደይ ፊልድኻ ከኣ ኣብ ኩሉ ተሓጊዝካ ተዋሲብ ኢና ንኸይድ ንሕና። ለብዕድ ለተህየበዮም አላት እሊ ገቢል እሊ፣ ምን ድራር ላሊሁ እንደ ከፍለ ስለል ዐማር እግል ልካትር ወስነን ብዕዳም እግል ልብጠር ለዛበዩ ክምሰልቱ ሰበት ለአምሮ፣ ለእት አላቶም ለቦምቲ እህትማም ወመትሓፋዝ፣ ብዕድ እሎም ሽባን እሎም እብ መስኡልየት ለበሽለው ክምሰልቶም ለልትመርዴ እግልካቱ። እምበል ክእኒ ውዴ ሽቅል ለልትሀየቦም ሽባን፣ አክል ኢባሽላም ወሰብ መስኡልየት ክምሰልቶም፣ ለሀብካሆም ቱ ሽቅል ክምሰል ኢትሻቀል እቱ፣ ሳክብ ዲእንተ ክባብከ ክምሰል ትወቀል፣ ለእት ልሸቄ ለርኤናሁ ሽቅል እግል ንእመኑ አከደ እግልነ። እወ፣ ናይ ብሓቂ እቲ መንግስቲ ከፊልዎ ዘሎ ትምህርቲ፣ ናይ ብሓቂ መንእሰያት ብጣዕሚ ይጥቀምሉ ኣለዉ። ኣብ ስራሕ ከኣ ኣድማዒ ውጽኢት የድምዑ ኣለዉ እየ ዝብል። ከርስላ መልሀይካ ለኢልትረኤ ዲቡ ውልዋል ከርከበት፣ ለጥራይ ተአበሽል ጸሓይ ሀኒነት ዕርፍ እንዴ ኢተሐዜ፣ ሽቅልከ እብ መሰባል፣ አማነት ወኤማን አውቀዮት፣ ሑዳም ለረኩቡ ክብድ ቱ። እሎም ዲብ ለሬመ ድዋራት ክእኒ ከድሞ ለህለው ስነን መልህያሞም ሕነ አዜ ነአተቅብሎም ለህሌና፣ እትለ ይሙማም ዲብ ለህሌነ መአሰሳት እብ ከፎ እንሸቄ ህሌና፣ ዘበና ሌጠ እንዴ ዐለብና፣ ሴመ እንዴ ኢነአወቅዕ እንፈግር ህሌና ወለተሄቤነ ሽቅል እብ መስኡልየት ወእምበል አትረአይ እብ ደሚር ናሴሕ እንከድም ህሌና፣ ሽባን እግል ንብለሱ ለወጅብ አስእለት መስል እትነ። ሐውዬ ወሐዋቼ ታሪክ ንሕለም፣ ታሪክ ንሕለም፣ ግንሖ እሊ ክታብ ወእሊ ቀለም። ሓደ ልዕሊ ሓደ ክኸውን ኣይክእልን እዩ። ኩላኻ ናይ ሓበራዊ ስራሕ እንዲ፣ ግን ኣብ መንጎኻ ስጥመት ወይ ውህደት ኣልዩ፣ ልክዕ ከም ሓውን ሓብትን ኮንካ፣ እንታይ ሓይሽ ይህን ምሂን እናተባሃልና፣ ንሕና ልዕሊኡ ከይኮና፣ እሱ ኸኣ ልዕሌና ከይኮነ፣ ማዕረ ብሓደ ዓይነት ስድራ ኮይንና ንሰርሕ ኣለና። ኢድን ጓንትን ኮይንና ማለት እዩ። እግልሚ ዲብ ገሌ ሸባባት አስክ እለ ለለአተግኔዕ ወቀይ ወዱ ህለው እንዴ ትቤ፣ እንዴ ዳረከ እግል ትትሃጌ ስዱድ መስል። ከም እሎም እንርእዮም ለህሌነ ሽባን፣ ደሚርነ እንዴ ተምተምነ፣ እብ አማነት እግል ንሽቄ፣ ወዔብ ህቶምመ እለ ወዱ ህለው እንዴ እንቤ ብጽሒትነ እግል ንህርስ ለወክድ አዜ ቱ። ታሪክ ምን እሸቄ ወእከትብ፣ ዲመ እነብር እት ዕን ወልብ፣ ዲመ እነብር እት ዕን ወልብ። ሻብ ዲብ እንቱ ታሪክ ሐቆ ሰጅል፣ ፈጅር ምን መልዓዴ ወምን ሸምግል፣ ስሜቱ መጦር ሸባብ ገንድል፣ ስሜቱ መጦር ሸባብ ገንድል። ሐውዬ ወሐዋቼ ታሪክ ንሕለም፣ ታሪክ ንሕለም፣ ግንሖ እሊ ክታብ ወእሊ ቀለም። ኣብዚ ቦታ እዚ ከኣ ልክዕ ከምቲ መንግስተይ ደምሃረኒ፣ ንህዝበይን ንስድራይን ብልክዕ ክሰርሕ ኢለ እየ ተመዲበ ዘለኹ። ከምቲ ተመረቕክዎ፣ ከምታ መሓላይ ክፍጽም ኢለ ማለት እዩ። ለረብሐ ለናይከ ለመክሰብ ናይከ ብዕድ ልርኢ ዲኮ እንተ ኢትርእዩ። እንተ ላኪን ምን ጅወ በስ ትጣወር በስ። ሐሬ የምክን ኦሮት እምትሓን ወደ እግልከ ምን ገብእ አው ህዬ አካን ጀዳድ ዲብከ ዲብ ሸሪከት ብዕደት አቴከ ምን ገብእ ለፐርፎርማንስ ለናይከ ዲቡ ቱ ልትረኤ። ፍላን አክል ሕድ ንፍዕ ቱ አው ህዬኒ ፈዳብ ቱ ልበል እንዲ ኢኮኒ ኖሱ ኢልርእያን ለሻብ የምክን እከስብ ህሌኮ እንዴ ቤለ እግል ኢልሐምድ ቃድር። ላኪን ለመክሰብ ምን ልርእዩ ህላ፣ ለቀብላቱ ለህላት ለልርእዩ። አነ ክል ዶል እከስብመ ምን ሀሌ፣ አድበድ አዳም ሐምደ ኢአምርነ ናይ ረቢ። ላኪን ቀይቱ ሻቄ፣ ክመ ልቀደሩ ሻቄ። አሻን ክዳ ለመክሰብ ሀላ፣ እንከስብ ህሌነ ላኪን ኢትብን። እንተ ለመክሰብ እዘ አነ ዲበ ብዕድ ርእዩ እንዴ ህሌኮ፣ እተ መለህየ ኦሮት ኢንጂነር ዲቡ እንዴ ርእዩ፣ ከስብ ሳሕ። እግልሚ ለናዩ ብቅዓት ርእያ ሰበት ህሌኮ። አነ ላኪን ከስብ ህሌኮ ኢብን ለምን ለዐልየ ህሌ ሰበት ርእየ ክል ዶል። ሃገርና ሰላም እዩ። ቅናት ብምሉኣ 360 ድግሪ ብኩሉ ዶባታ እዚ መንግስቲ፣ ከምቲ ናይ ትማሊ ሃገር ንምምጻእ እንደገና ደድሕሪኡ ልኡላውነት ሃገር ንምውሓስ ዘይተኣደነ ባጀትን ደምን ዝኸፈሎ፣ ሕጂ እውን መጻኢና ብሩህ ኣብቲ ዝበረኸ ስቴጅ ኮፍ ንብለሉ ሓጺር ድብሎ ዝነበረ ፕረዚደንት በጺሕናዮ ኣለና። ምዕራፍ ተሎ ምብጋስ፣ ምጉዓዝ ተሎ ምዕራፍ ኣሎ። ኩሉ ግዜ ክትብገስ ተደኣ ኮይንካ ክትዕርፍ ምዃንካ ነብስኻ ክተእምን ኣለካ። ሓደ ሸቶኻ ወቂዕካ፣ ሓደ ከኣኒ፣ ክትቆርስ ዲኻ ወይ ውዑይ ነገር ክትሰቲ። ስለዚ እንታይ እዩ ምስራሕ እንተ ደኣ ኣልዩ ዓወት ኣሎ። እቶም ኣቦታቶም ክቡር ህይወቶም ወፍዮም ነዚ ዓዲ ኣረኪቦሞም፣ ኣምሂሮም ከኣ ኣብዚ ነዚ ደረጃ ናይ ልምዓት ጎደና ኣትሒዞም፣ ድሮ እቲ ናይ ሰላም ደበና ኩሉ እቲ ትማሊ ኣይንፈልጦምን ኢና፣ በየን ንመጽኦም፣ ኣበይ ዝነብሩ ዝብለና ዘሎ ከማን ሕጂ ሓቅኹም እንዲኹም ደኣ በዲልናኩም ኢና ዝብለሉ ግዜ እዩ። ስለዚ ንመንእሰያት ኣነ ክብሎ ዝኽእል፣ እቲ ራእይ ናይ ኣቦታትኩም ናይ ኣየታትኩም ሕሽኩም ከምዚ ሕሽኩሞ ዘለኹም ጉዕዞ ተጓዓዙ። እብሊ ገብእ ለሀለ ጅህድ ሕበር፣ መስኡልየት ለረፍዖ ስቡላም ሽባን፣ እት መሻሬዕ ከርከበት እግል ዐዶም ለነፍዕ ወካዝናተ ለመልእ አክያር እንዴ ዘርአው፣ መስዐላትመ ትበቅል ዲብ ዐለት ድዋራት፣ አዳም እብ ላሊ ዲኢኮ ልትከየድ ዲዐለ ጋድሞታት ከርከበት፣ ዮም በርከት ለትጃቀፍ ምኑ፣ ለገብአ ኤሪትሪ አስኩ እግል ሊጊስ ለልተምኔ ድዋር ብዱል ህለ። እሊ ህዬ፣ እብ ፈድል ለተሐለልነ እንዴ ኢልብሎ፣ ለደርሰው ዕልሞም ዲብ መናፍዕ ገቢሎም እግል ለአውዕሎ ከድሞ ለህለው ሽባን ቱ። ኣብ ሞያኻ ተደኸምካ፣ ንጽባሕ ንግሆ ገለ ለውጥታት ትርእየሉ፣ ወይ እውን ብልክዕ እውን ትሕጎሰሉ ስለ ዝኾንካ፣ ብልክዕ ደስ ዝብለኒ እዩ። ወምስቲ ዝሰርሓሉ ወይ እቲ ዝወዳእኩሉ ዓውዲ ኣዛሚደ፣ ኣብዚ ሕጂ ግዜ በቲ ሞያይ ይሰርሕ ኣለኹ ክብል ደፍር። ምኽንያቱ፣ እቲ ቀንዲ ናይ ኢንጂነሪንግ እንታይ እዩ? ከመይ ጌርካ ንሓደ ቦታ ዲዛይን ጌርካ በቲ ልክዕ መስመሩ ነቲ ዝግባእ ማይ እንዳሃብካ፣ ነቲ ገረብካ እቲ ዝኣኽሎ ዓይነት መጠን ማይ ትህብ። ግን ንሕና ኸኣ ልክዕ ኣብቶም ዝግብኦም መስመራት ሳርቨይ እንዳገበርና፣ እቶም ናይ ድራውሊኮ ወይ እቶም መስመራት ማይ ክዝርግሑ ዝግብኦም ከኣ በቲ ንሕና መንገዲ ወይ በቲ ንሕና ዝሓንጸጽናሎም መንገዲ ንሳቶም ከኣ ብኡ ክኸዱ ኣለዎም። ብሓቂ ብዙሕ ኢና ተማሂርና። እቲ ዝነበረና ተመክሮ ብዝያዳ ደሊብናሉ ማለት እዩ። ካብኡ ቀጺልና እውን ተዛማዲ ብዙሕ ሞያታት ንእግረ መንገድኻ እናሰራሕካ ትመሃሮስ ብዙሕ ሞያ ኣሎ። ማሽነሪ ኣሎ፣ ዋላ እቲ ካልእ ዌልዲን ኣሎ፣ ሜታል ማለት እዩ። ዝያዳ ኸኣ እቲ ናይ ድራብሊኮ ኸኣ ዝዓበየ ሞያ ሰፊሕ ማለት እዩ። አና አልሐምዱሊላህ እብ ሞያዬ እብ ሸቅየቼ ወልመረ ለራይሐኒ ቱ። ምስሉመ እግል ወጠንመ እብለ ቀደረተከ ሰልፍ እግል ወጠን ገብእ ሐቆሀ ቱ ለህለ በህለት። እግል እግሉ ወዱ ለህለ ወራታት አብሽርኩም እግል ኒበሎም፣ እግል ነአትናይቶም ወሄራሮም አዜመ በጽኦፋት እግል ልደቡሉ ምስሎም እግል ንቅጠር ብነ። ሕጂ እንታይ እዩ? እቲ ደዘርት ዝነበረስ ናብ ሓምላይ ክቕየር ከሎ ብልቢ ትኾርዕ እምበር። ዝኾነ ነገር ካብ ዚሮ ተበጊሶ ኣይኮነን ዘፈሪ ይመስለኒ። ገለ ነገር ከይበርከትካሉ ዝኾነ ነገር ሓፍ ክብል ኣይክእልን። እዚ ከኣ ነቲ ሓገዝ ናይቶም ሓደ ጠርነፍቲ፣ ሓገዝ ናይቲ ተምሃራይ ነንባዕልኻ ውህደት ስለ ዘሎ፣ ኣብ ከምዚ ደረጃታት በጺሑ ማለት እዩ። ካብ ደዘርት ዝነበረ ናብ ሓምላይ ተቐየሩ። ጽቡቕ እየ ድብል ብናተይ። ኣብዚ ቦታ ዘለና ደቂ ኣንስትዮ ማለት እዩ፣ ካብ ነብሰይ ጀሚርካ በታ ዝተዋህበትና ስራሕ ማለት እዩ፣ በታ ዓቕምና ዘፍቅሮስ ጽቡቕ ኢና ንሰርሕ። ኣብታ ዝተዋህበትና ግዜ ማለት እዩ፣ ኣብታ ዝወፈርናላስ ጽቡቕ ስራሕ ኢና ነድምዕ። ክእነ ወክእነ ሸጌናመ እግል ኢበል ህዬኒ ኖስ ልትሃጌ ዐለ አነ አምር ሌከ። እሊ ሸጌነ እሊ፣ እሊ ሻብ ሸገዩ እሊ ከዐጁዝ ኢሸገዩ ቱ ለነ መጽአ ወጥፍል ኢሸገዩ። ኖስ ልትሃጌ ዐላኒ። ላኪን ሸባብ ዮም ሳክት ቶም ለሀላ ስቴጅ ናዮም ቱ ከሌ። እሊ ለዮም ሀለው ቱ ስቴጅ ናዮም ቱ። ለበዲር ዐለ ስቴጅ ናዩ ቱ። ካድማ ሰውረት አምጸት ሐት ለዐል ቤላ አምር ሌከ። ለሒለት እግል ሊደ ለጀብረዩ ሚ ቱ? ጽበት ተ በስ። እበ እለ ሐቆ ጸበጠ ላዝም ሒለት ወደ ኢነፈር። ዮም ላኪን ረሀየት ሐቆ ራክበ፣ ኦሮት መስለሐት ሑ እግል ሊጊስ ቀድር። ላኪን 90% ለሪዛልት ለናዩ ትርኤ ሀሌከ። ሶ ሸባብ ዮም ሳክት ቶም መለ ቤላ፣ ሻብ ሚ ዶል ቱ ለእግል ልተርድ ቱ። ሻብ ክል ዶል ፈዳብ ቱ። ጋድሞታት ከርከበት ለዘረት ክምሰል ለአበቅል ዲእለን ለሐልፈየ ሰኖታት እብሎም ምኤምረት ለገብእ ለሀለ ብሑስ እብ ዋቅዕ እኩድ ህለ። ምን ስራይ ዲብ ዕፉን፣ ምን ስከር ዲብ ለይሙን፣ ምን ማንጉስ ዲብ ግጥን፣ ብዕድ ኩሉ አጅናሰ ዝርአት እንዴ አብቀለ ለልአጸግብ እተይ ክምሰል ለፈግር፣ ለእትሊ እብ ዕንታትነ ርኤናሁ ሰልፍ እንዴ ተአራ እግል ከለፍ ለፋጭሕ ለሀላ ግጥን፣ ሰማዕ በሲር ናይላ እብ ሕበር ወእብ ዳርስ ቅድረት በሸር ኤሪትሪ ገብእ ለሀላ ካድም ቱ። ብልክዕ ንኣብነትሲ ንስኻ ናይ 30 ዓመት ወይ ናይ ዓሰርተ ገለ ዓመታት የሐጉሰካ ሃሉ። ኣነ እውን ብዓቕመይ ካብዚ ዓም ዝነበርኩላ ሕጂ ይሕጎስ ኣለኹ። እዚ ኖርማል ጎልጎል እዩ ነሩ። እዚ ኩሉ ጎላጉል እዚ እውን ሎም መዓልቲ ርኢኹሞ ትኾኑ። ዓሚ ኣብ ሓንቲ ብሎክ ንእሽተይ ዕፉን፣ 8 ሄክታር ዝኾነ ዕፉን፣ ሓንቲ ብሎክ ስርናይን ኢና ዘሪእና ነርና። ሕጂ ግን ኣርባዕተ ሓሙሽተ ብሎክ ዕፉን ጥራይ ኣለና። ኣልፋ ኣልፋ ኣለና። ቃንጫ ሽኮር ኣለና። ብዙሕ ኣለና። ካብኡ ዝበለጸ ኸኣ ነባሪ ዝኾነ ማንጉስ ኣብዚ ዘሪእና ኣለና። ስለዚ ብልክዕ ሕጎሰሉ። ከመይ ይመስለካ? ሕጂ እዚ ኩሉ ንሕና ነፍርዮ ዘለና ማለት ክትምቶ ከለኻ ዓቢ ንሃገር ዝውክል ነገራት እዩ። ክንዚ ዝኣክል ዓቢ ፕሮጀክት እዩ። እዚ ዓቢ ፕሮጀክት ከኣ ንሕና ከምዚ ኮፍ ኢልና ኣብዚ ሰሪሕና ከነልምዖ ከለና ከኣ ዓቢ ነገር ማራ ሓጎስ ዝስምዓና ማለት እዩ። እምበል እሊመ እሎም ሽባን እሎም፣ ለእብለ መሽረዕ ለትተውብ ንዋይ ለለአትሐዘ ዐለፍ፣ እብ ጅንስ፣ መንፈዐት ወሸፋገት ብቃሉ ድራሰት ወዱ ዲብ ሀለው ብዕድ መጃል ቱ። እሊ እግል ንዋይ ለገብእ ሰዐር፣ ንዋይ ወፍገሪቱ እግል አበርከቶት፣ እት ስቴ ሐሊብ፣ ሔሳስ ወስጋ እግል አድመኖት አሳሲ ሰበት ገብአ፣ እብ ሕበር ምነ ድራሰት ለወዱ ዲቡ፣ ወእት ነቲጀት ሰኔት ባጽሓም ዲብ ለህለ ጋር ምን ለህሌ ዐለፍ ንዋይ ቱ። እሊ ወራት እሊመ ዕልማይት ገበይ እግል ልተሌ ገብእ ለህለ ጅህድ ለልትሐመድ ቱ። ነቲ ዝተማሃርኩስ ብስራሕ ብግብሪ ብስራሕ ከርእዮ ማለት እዩ። ሕጂ ኣነ ኣብዚ ቦታ ዓመትን 7 ወርሕን ገይረ ኣለኹ ማለት እዩ። ሕጂ ልክዕ ከኣ ምሽ በቲ ዝተዋህበና መደብ ከኣ የድምዓሉ ኣለኹ እየ ዝብል። ነቲ ዝተማሃርኩሲ የርእየሉ ኣለኹ እብል። ንኣብነት ኣብዚ ደመስ ሕጂ ብብዝሒ ኣነ ይዋፈር ማለት እዩ። ኣብዚ ደመስ ይሰርሕ ማለት እዩ። ሕጂ ኣብቲ ጀነራሊ እቲ ደመስ ኣብዚ ቦታ እዚ ከባቢ 30,000 ተዘሪኡ ኣሎ። እዚ ገረብ ንሪኦ ዘለና ማለት እዩ። ሕጂ እዚ ቦታ እቲ ቀንዲ ዕላማ ኸዓ ብዙሕ ዕላማ ምሽ ገረብሲ ህይወት እዩ። ሕጂ እቲ ቀንዲ ዕላማ እንታይ እዩ እንተኢልና ኸዓ ብዙሕ ነገራት እዩ። ንኣብነት ብዓብዩ ኦብዘርቬሽን ኦፍ ዋተር ኣሎ። ቀጺልና ኸዓ ቅድሚ ሕጂስ ኣቦታትና ክነግሩና ከለውስ እዚ ቦታ እዚ፣ እዚ ኩነታቱስ ከመይ እዩ? ማንም ሰብ ዝፈልጦ እዩ። ዝኾነ ሰብሲ ካምሲን ኩሉ ኩነታቱ ገለ ምሽ ኮምፔር ምስ ንገብሮ ግን ሰማይን መሬትን እዩ ማለት እዩ። እንደ ዳርሰው ብላሽ እሊ እንደ ዳርሰው ያኒ ብናጣ እንደ ዳርሰው ከእግለ ደውለቶም ያኒ ተማም እግል ልክደመ ያ። ክል ዶል ድራሰት ኢትረከብኒ። ድራሰት እብልሃ ተ ያ፣ እብልሃ ክምሰልተ አነ እብልሃ ሻን ደረስኩ አምራ፣ ወእንተ እብልሃ ደረስከ ተአምራ። እግልሚ፣ ላኪን ድራሰት እግል ግሩሽ ኢኮን፣ ሐታ አነ ልትፋነዮም በበስ እግል ለአሙረ። ድራሰት እግል ደሞዝ ኢኮን፣ ድራሰት እግል ግሩሽ ኢኮን፣ ድራሰት እግልሚ ተገርሕከ፣ ሐቆሃ እግል ዐድከ፣ ቤትከ፣ ፋሚሊ ለናይከ በህለቱ፣ ሐቆሃ እግል ደውለትከ። አሻን ክደ ድራሰት ኤንሀው እግል ልተለው በለው፣ ስፔሻሊ ዲብ ሰከንዳሪ ስኩል ለህለው ደረሳ፣ ምን ታስዓይ አስክ 11 ፈስል ለህለው ደረሳ፣ ያኒ፣ አይ ኩል፣ አይ አምር እግል ለህለ እግሎም ሀላ እግሉ እብ ኩልያት። አምር እብ ኩልያት ሐቆ ወደው ለድራሳትመ እግል ለትነዮታቱ። ሰበት እሊ እለ ፍርሰት እለ ትናፍዖ፣ በለ ደውለት እለ መምክን ካልእ እግል ትግባእ ቃድር፣ ፈጅር እንደ ጣወረት ድራሰት እብ ግሩሽ ትግባእ ቃድር። ሶ፣ ሰዓይ ለአትሐዝዮም ለትልዋ ገትልዋ። ዘመንካዩ መንእሰይ ጎጎኻ ክሰልዕ ጽባሕና ማዕደኻ ክንደዩ ሓሊፉ ብሕፍንቲ ሓሪት ቁራስ ተቋሪፉ ርዕዛ ክላወኻ ክንደይ ተሰይፉ። ዲብ ላቦራቶሪ መጽእ እንዴ ህሌኮ፣ ምስለ ናይ ቲዮሪ ለዐለ አው ሄን እብ ክቱብ ለእንደርሱ ለዐልነ ዲብ ፊልድ እግል ንምጻእ በለቶ፣ አው ሄን ዲብ ናይ ሽቁል እግል ነአቲ እንዴ ህሌነ፣ ዲብለ ለጸንሐውነ ቀደም ለትወዘዐው በህለት ጀማዐትነ ጸንሐውነ፣ ወበዐቢሁ ሄኒ ዲብለ ላቦራቶሪ ለጸንሐኒ በህለት፣ አነ ክምሰል ለሀይ ተማም ለሀይ ወድዩ ተክሌ ለገሰ ልትበህል ጸንሐኒ። መረ ለልትሐመድ ቱ እግል ኢበል እቀድር፣ እግልሚ ምስሉ ኖሱ ለለትአምረከ፣ እግልሚ ቀደሜከ ለጸንሐ አዳም ህይ ላዝም ለአትሐዜከ ዲበ ፊልድ ትፈግር እንተ ህሌከ። ሐዲስ ሰበት እንተ እግልከ ከም ጋይድ ለወዴከ፣ አው እግልከ ሊድ ለወዴከ ነፈር ለአትሐዜከ። አይወ፣ ለዋሌከ በለቶ እግልከ ለመርሐከ ዲበ ሰኒ፣ ምስሉ ለለትአምረከ ለሸቁል ቀሊሉ እግል ልስዴከ ለቀድር። እግልሚ ጭንቀት ኢወዴ ዲብከ ክምሰሉ ገብአ ምን ገብእ። እብ ቀሊል ዲቡ ሪላክስ እንደ ገብአከ፣ እንደ ትዘናጋዕ ምስሉ ተማም ትትላመዱ በለቱ። አና ክምሰል ጃዕፈር ዲብ ላቦራቶሪ መጽእ እንዴ ህሌኮ፣ ከመ እብለከ ህሌኮ ለጸንሐውኒ ዲቡ ሞያውያን በለቱ፣ ምሁር አው መዳርስ ነፈር ሰበት ጸንሐኒ፣ ክም ቀሊል እንደ ገብአ ረከብኩ፣ ወለ ምን ካልእ አካናት መጽኡነ ዲብ እለ እግልሚ፣ ሐቴ መሰል ለገብአት ለብዕድ፣ ክምሰል ዳርሳም ለገብአው ለጸንሑከ ዲበ፣ እግላ ምህነት ናይከ ወመግላ ናይከ ተጃርብ ሰኒ ለሰዴ አው ምህይ ለቀደም ለለአብሉ ቱ ለጸንሐኒ፣ ተማም ረከብኩ እግል ኢበል እቀድር አነ ምናየ ጃዕፈር በለት። ብርግጽ ንኸስበሉ ኢና። ወላ ኣብ ዝሓለፈ እውን ተንኪፈያ ነይረ ሓደ ግዜ ከምዚ ኣጋጣሚ፣ ኣነ ኣብ ሚኒስትሪ ትምህርቲ እየ ተመዲበ ነይረ። ሚኒስትሪ ትምህርቲ ን4 ዓመት ሰሪሐ ነይረ። ኣብኡ ከለኹ ማለትሲ ወላ እቲ ክሰርሓሉ ብጣዕሚ እቲ ናይ ሚኒስትሪ ትምህርቲ እውን ቀሊል እዩ፣ እቲ ባይታ እውን ነይሩ እንድዩ። ግን ዕጋበት ኣይነበረንን። ብስነ እንስሳ ወዲኤ ዘብል እንታሽሙ ስለ ዝነበረኒ እውን ንዕኡ ክሰርሓሉ መደብ ስለ ዝነበረኒ ብጣዕሚ ዕጋበት ኣይነበረንን። ኣብዚ ምስ መጻእኩ ግን ሕጂ ካልኣይ ዓመተይ ሒዘ ኣለኹ። ብጣዕሚ ተሓጒሰሉ፣ ብጣዕሚ ከኣ ንዓናስ ኣርባሒ እዩ። ምኽንያቱ እቲ ዕቤት ኣብኡ ኢኻ ትርእዮ፣ እቲ ኩሉ ነገርሲ ኣብኡ ኢኻ ትርእዮ። ብጣዕሚ ከኣ ንዓና ኣርባሒ ጥራሕ ዘይኮነስ ልዕሊኡ ከማን ዝኸይድ እዩ። እቲ ብቲዮሪ ጸኒሕና ኣብ ፕራክቲካል መጺእና ኣለና። ኣብቲ 2 ዓመትሲ እንታይ እንታይ ለውጢ ጌርና ኣለናሲ ነናትና እንታሽሙ ኣለና ማለት እዩ። እቲ ኣብ ባይታ ወሪድካ እቲ ናይ ምትግባር ጥራሕ እዩ። እቲ ምትግባር ከኣኒ ባይታ ተዳልዩሎም ኣሎ። ንሳቶም ሕጂ ኣብቲ ባይታ ከመይ ገይሮም እዮም ዝዋስኡ፣ ምስ መን እዮም ዝዋስኡ፣ እንታይ እዮም ክገብሩ ዘለዎም፣ ምስቶም ቅድሚኦም ዝጸንሑ እንታይ እዮም ተመክሮ ክቐስሙ ዘለዎም እዮም ክመሃሩ ዘለዎም። ሕጂ ኣብዚ እንተ ደኣ ርኢናዮ መብዛሕትኦም እዞም ሞያውያን መንእሰያት ነዚ ሞያዊ ሓላፍነት እዚ ተሰኪሞም ናይ ብሓቂ ኣብ ገለገለ ዋላ ባዕላቶም ካብቲ ሞይኦም ውፅእ ኢሎም እውን ንጥፈታት የካይዱ እዮም፣ ንምዕባለ እዮም። ሕጂ ንምዕባለ ናይ ትፈልጦቶም፣ ንምዕባለ ናይቲ ዝሰርሕዎ ዘለዉ ስራሕ ከም ሞያ፣ ናይ ብሓቂ ኣብቲ ሓደ ሓደ ግዜ ይረኣየካ እዩ እቲ ናታቶም ውፅኢት። ወጃምስኖ ከደምነን እንኩርኖ ግን ነገሪው፣ እክብስኖ ከደምነን እንኩርኖ ግን ነገሪው። ግረ እሊ ኩሉ ለርኤናሁ ጅህድ ለመጽእ ለሀላ ምን ገብእ፣ ለምን ንዋይ ወሐረስ ለልትረከብ እተይ፣ እት ሐቴ ኢነት ዲብ አስዋቅ ሐቆ ለባጽሐ ለለአጀርዮ ከሳር እምርት ሰበት ገአት፣ እት አስዋቅ ሌጠ ልትዘቤ እግል ልትፈረግ፣ ወምኑ ዝያድ ህዬ እንዴ ሳንዐ እግል ልትአከብ፣ ዎሮ ምነ እሊ መሽሩዕ እሊ ከድም ዲቡ ለሀላ ጋር ቱ። እብሊ እተይ ሐሊብ፣ ምን ኩሉ እሊ ንዋይ ለልትወብ ዲብ ድዋራት እንዴ ጀምዐ፣ ዲብ መሳንዕ ለበርዕድ እንዴ ተዐሸገ፣ እት አስዋቅ እብ ዐቢ ራትዕ ልትዘቤ ህለ። ሕጂ ኩሉ ግዜ እንታይ እዩ፣ ኣነ እንታይ ዝብል፣ መጀመርታ እቲ ብናይ ሰብ ሓሳብ ክትከይድ የብልካን፣ ብርእስኻ ክትከይድ ክትክእል ኣለካ። ከም ዝበልካዮ፣ ናይ ሎሚ መንእሰይ ኣይሰርሕን እዩ፣ ኣይብልን እዩ ዝብል ሓሳብ ክመጽእ ይኽእል እዩ። መጀመርታ ግን ንስኻ መን ኢኻ ክትፈልጥ ክትክእል ኣለካ። ካልኣይ፣ ኩሉ ግዜ ኣንሕና ሕጂ ብሕርሻ መጺና፣ ቴዮሪ ተማሂርና መጺና፣ ኣብ ፕራክቲካል ክንመጽእ ከለና ከኣኒ፣ ሓንጎልና ሙሉእ ብሙሉእ ክንእምኖ ክንክእል ኣለና። ኣነ ሓረስታይ ተኾይነ፣ ልክዕ ናይቲ ሓረስታይ ዝገብሮ ጠባያት ወይ ከዓ ዝገብሮ ኣክቲቪቲ ክገብር ምዃነይ ክእምኖ ክኽእል ኣለኒ ማለት እዩ። መጀመርታ ሓንጎልካ ኢኻ ትእምኖ። ስለዚ እንድሕር ሓንጎልካ ኣሚንካዮ፣ ክሰርሕ እየ እንድሕር ኢልካ፣ ወላ እቲ መጀመርታ ክትመርጾ ከለኻ እቲ ናትካ ዓውዲ ከኣኒ፣ እዚ ናተይ እዩ፣ እዚ ናይ የብቅዓኒ እዩ እንድሕር ኢልካ ብልክዕ መሪጽካዮ፣ ደሓር ኣብ ፕራክቲካል ክሰርሓሉ ከለኻ እውን ኣይሕዝነካን እዩ ማለት እዩ። እንታይ ክብል ደልየ፣ መጀመርታ ኩሉ ግዜ እቲ ዓውዲ ናትካ ወይ ከዓ እቲ ናትካ ዲፓርትመንት ትመርጽ ከለኻ ኣገዳሲ እዩ ማለት እዩ። ናትካ ኣበይ ኢኻ ተድምዕ ክትፈልጥ ትክእል ኣለካ። እንድሕር ኣብኡ ኣበይ ኢኻ ከተድምዕ እንድሕር ፈሊጥካ፣ ደሓር ቲዮሪ መጺኻ ፕራክቲካል ክትመሃር ከለኻ ኣይከሸግረካን እዩ ማለት እዩ። ስለዚ መጀመርታ ኣብቲ ዓውዲ ትመርጸሉ፣ ኣብ እንታይ ኢኻ ተድምዕ መጀመርታ ክትገብር ትክእል ኣለካ ማለት እዩ። ክተስተውዕል ትክእል ኣለካ። ደን ብሙሉእ መንፈስካ ክትቅበሎ ኣለካ ሽዑ። እዚ ናተይ ስራሕ እዩ፣ እዚ ናተይ ሞያ ኢልካ ኸዓ ክትእምና ኣለካ ነብስኻ። ድሕሪ ነብስኻ ኣሚንካያ ኸዓ ደን ዝጽግመካ ነገር የለን ማለት እዩ። ስለዚ ኣበርቲዕካ ከም ትጽዕርካ፣ ብኡ ጌርካ ሽዑ ምኽንያቱ ነብስኻ ስለ ትእምና ዘለኻ፣ ስለ ተቐበልካዮ፣ ብሙሉእ መንፈስካ ክሰርሕ ኸዓ ሽዑ ኣብ ፕራክቲካል ብሙሉእ መንፈስ ክሰርሕ ትኽእል ኢኻ ማለት እዩ። አልሙህም፣ እንሰርሕ ወመጽአና እለ ትካል ክመ ተአምረ እለ ሕርሻ ዔለ በርዕድ ትበሀል ምን በዲር ለሸቄ ዐለት ተ። አዜ ሀለው አባውነ ሀለው፣ አዜ መሰለን አነ ሐቆ ሕርሻዊ መሀንድስነ ገብአኮ፣ መሀንድስ ዝራዒ በህለት ቱ፣ ዲብ መስኖ ናይ ሐርስ ኢሪጌሽን ዲቡ ለተንከባት ናይ ለሽቅል፣ አውመ ሄኒ ማሽነሪ ህለ ናይ ሐርስ እንሸቄ እቡ ሓጃት በህለት ቱ። አዜ ዲቡ ሰበት ገአ ምን በዲር ለሸቁ አባችነ ህለው። መምክን እቶም እብ ድራሰት ለበጽሐው ኢኮኒ፣ ተመክሮ እብ ለበጽሐው ቶም፣ ላኪን ምስ ዳርገ ምስሉ ከለቀው ዲቡ ወለደው ትበል ቀድር፣ ምን ንእሾም ንሸቁ ጸንሐውነ። አዜ ኩሉ ለመስኖ ዲቡ አተንከባት ለናይነ ኢኮን ኢሪጌሽን ሰበት ገብአ፣ ህቱ ኩሉ ህቶም ሰበት ክም አጫቢ ናይ እደዮም ሰበት ለአሙሮ፣ ኩሉ ዲብከ እግል ለሓልፎ ቅድረት ብቶም። በስ እሊ ምን ልትሐዜ ናይከ ንየት ናይከ፣ መትከባት ናይከ፣ እንተ ሐቆ ተማም ክቡት ህሌከ፣ ሐቆ እግል እሽቄ እንዴ ቤልከ ማጽእ ህሌከ፣ ህቶም ለሓልፎ ዲብከ፣ እንታመ ክመ ህቶም ሓለፎ ዲብከ፣ ዲብ ሐንቴ ህለው ትሓልፎ ዕድል ህለ በህለት። እወ፣ ኣብቲ ግብሪ መጺኻ እቲ መንእሰይ ምስቲ ዘሎ ዕድላት ከመይ ይኻይድ ኣሎ ንዝብል ሕቶ፣ ብልክዕ እዚ ውልቃዊ ገምጋም ገለ ክትበሉ ትኽእል ክብድ ይብል ኸውን፣ ብመጽናዕቲ ዝሰነ ርእይቶ እዩ ዝበለጸ ነገር ነይሩ። ኣነ ከም ናተይ ኣረኣእያ ተመክሮ ወይ ድማ ከም ናተይ ትዕዝብቲ ግን፣ እቲ ሰብ ነቲ ኣብ ከባቢኡ ዘሎ ነገራት ወይ ድማ ጸጋታት መጀመርያ ዝነገርኩኻ ማለት እዩ፣ ንዑ ክፈልጥ፣ ብኡ ተጠቒሙ ሓደ ፍልጠት ክቐስም፣ ሓደ ተመክሮ ከጥሪ ወይ ድማ ሓንቲ ነገር ክገብር ክብል፣ ከምኡ ናይ ሓኾትኮት መንፈስ ኣለዎ እቲ ሰብ፣ ጥቀመሉ እዩ ነቲ ዕድላት። ሕጂ ምናልባት እንታይ እዩ፣ ምስ ግዜ ዝምዕብል ካልእ ዝያዳ ተመክሮ ከማዕብል ይኽእል ይኸውን። ግን ነቲ ዝርካቡ ዘለኒ ዕድላት ዝበሃል እቲ ሰብ በብዓቕሙ ክፈልጦ፣ ክመሃረሉ፣ እንታይ እዩ ጥቕሙ ወይ ድማ ከመይ ጌርካ ትሰርሐሉ፣ ንምንታይ መዓላ ተውዕሎ፣ ከምዚ ዓይነት ማሽን ተተጠቒምና ኣብቲ ፍርያምነትና እንታይ ምኾነ ኢሉ ኩሉ ግዜ እቲ ሓሳብ ኣሎ፣ እቲ ምንቅስቃሳት ኣሎ፣ እቲ ምትሕትታት፣ እቲ ምትንኻፍ ኣቑሑት ገለ መለ ገለ ኣሎ፣ እቲ ባህሪ ኣሎ። ስለዚ ክፈልጥ ይደሊ እዩ ኣሎ እቲ ሰብሲ፣ ናይ ምምሃር ወይ ድማ ናይ ምፍላጥ ወይ ድማ ሓደ ነገር ክገብር ኣለኒ ናይ ምባል መንፈስ ስለ ዘለዎ፣ ናተይ ገምጋም፣ እቲ ዘሎ ዕድላት ትጥቀመሉ ኣሎ በሃላይ ኣነ። እሊ እግለ እግል መደት ረያም ጼነ ሐሊብ ወሔሳስ ባዲ ምኑ ለዐለ አፍያትና ሐሊብ ወሔሳስ እግል ልግባእ እሎም ሽባን እሎም ከድሞ ዲቡ ለህለው ወራት ቱ። እብ ፍንቱይ እሎም እግለ መደት ረያም እምበል ወራት ባጥራት ለዐለያ መሳንዕ እንዴ አትሐሶሰው፣ ምን ሐዲስ ርሕ እንዴ ዘርአው ዲየን፣ እተይ እግል ልወጅዶ ምነን ቀዲሮም ለደርሰው ምህሮ ኔፍዓይ ገቢል ክምሰልቱ፣ ወምን እሊ ወኬን ክእኒ ለመስል ምህሮ ምህነት ዝያድ ቀደም እግል ንደርብ ዲቡ ገበይ ለፈትሐነ ወስነን ለለአበራት ቱ። መንእሰይ ከም መንእሰይ እቲ ለዋጢ ወይ እቲ ሞተር ናይ ሃገር እንድዩ። ኩሉ ግዜ ምስቲኦም ኣብ ንምደበሎም ሓለፍቲ ወይ እቲኦም ንምደበሉ ስራሕ ምስኦም ክንመሳሰል ክንክእል ኣለና፣ ሞያ ክንከስብ ተኾይንና። እምበር ሕጂ ምስቲ ናይ ቀደም ግዝኣት ዝነበረ ሞያ ካብቲ ዓቢ ናብቲ ንእሽተይ ወለዶ ብግቡእ ኣየሰጋገርን እዩ። ንዕኡ ክንቀስም እንተኾይንና ግድን ሞያ ኣይኮነን ኢልካ ኣብ ሓደ ስራሕ ተመደብካሉ፣ እቲ ሞያ ጥራሕ ስለ ዘይተመሃርካዮ ኢልካ ክትገድፎ የብልካን። ኣብ ዝኣተኻዮ ስራሕ ክትሰርሕ ትኽእል ኢኻ፣ መንእሰይ ኢኻ፣ ክትመሃር ኣለካ። ዋላ 10 ሞያ ኹን፣ ዋላ 20 ሞያ ኹን፣ መንእሰይ ለዋጢ ስለ ዝኾነ ኣብ ዝኣተዎ ስራሕ ዝተዋህቦ ክሰርሕ ከም ዝኽእል እየ ዝኣምን። ሕጂ ሞያውያን እዚኣቶም በቲ ዘለዎም ሞያዊ ሓላፍነት ተሰኪሞም ክኸዱ ዝኽእሉ ጸገም የብሎምን። ኣነ ናይ ብሓቂ ሕጂ ኣብ ዝኾነ እዋንሲ ነዚ ሞያዊ ሓላፍነት እዚኣቲ ተሰኪሞም፣ ሓላፍነቶም ተሰኪሞም ክሰርሑ ዝኽእሉ ሰባት ምዃኖም ብዘይ ጥርጥር ኣምነሎም ማለት እዩ። ሕጂ እንታይ እዮም ግን ክተርፎም ዘለዉ እዞም ሰባት እዚኣቶም? ቁርተይ እንታይ እዩ? ተመክሮታት። ሕጂ እዚ ግዜ እዚ ንዓቶም ናይ ተመክሮ ግዜ እዩ። ከመይ ገይሮም እቶም ተመክሮ ክድልቡ ዘለዉ ካብቶም ቅድሚኦም ዝጸንሑ ክመሃሩ ዘለዎም እዮም። እዚ እንተ ደኣ ተማሊሎም ናይ ብሓቂ ሓላፍነታውያን እዮም፣ ሞያውያን እዮም፣ ፍልጠት ዘለዎም ሰባት እዮም። ክሰርሑ ዝኽእሉ ካኣ ጸገም የብሎም። ንመጻእስ ዋላ ሓንቲ ጸገም ክህልዎም ኣይክእልን እየ ዝግምገም። እሎም ሽባን እሎም እግላ እብ ነዘር ለደርሰው ዕልም፣ እብ ፍዕል ምነ ቀደሞም ለጸንሐዎም አበዎም እንደ ትከበተው፣ ለደርሰው ዕልም እንደ ሓበረው ዲብ ወድወ ለህለው ካድም፣ ምን ይአመረ እግላ እንደ ፈጠነ ለሌለ ምን ቅሩብ ዲብ አስዋቅ እንረኩበ ህሌነ እተይ፣ ፈድል እራደት እሊ መሽሩዕ እሊ ወድዩ እንደ ትየመመው ከድመ ለህለው ሽባን ክምሰልቱ እግል ልትመርዴ እግልነ ቀድር። እሎም ምን ለትፈናተ ኩልያት ለደሐረው ሽባን ወድወ ለህለው ጅህድ፣ ኖሶም ተጅርበት ሐያት እግል ልክሰቦ ወሸዐቦም እግል ልንፍዖ ስለል ፍትሕት እግሎም ህሌት። ሰሚርካን የማን ንፈተና ኣቢል። ሕጂ እቲ ተወፋይነት ናቶም፣ ኣብቲ ናቶም ልምዓት ኣብ ማእቶት ንገብሮ ድዩ ዋላ ኣብ ካልእ ካልእ፣ እቶም መንእሰያት ጽቡቕ ዓቕሚ ኣለዎ እየ ዝብል። ናይ ብሓቂ ኣብቲ እዚኦም ኣብዚ ሕጂ ርኢናዮም ዘለና፣ ናይ ብሓቂ ምስዚ ሕጂ እንታይ ዝበሃል ዘሎ፣ ናይ ብሓቂ ብሓላፍነታዊ እንታይ ዝበሃል ዝሕዝዎ እዮም። ዋላ ኣብቲ ምብኳር ድዩ፣ ኣብቲ ካልእ ድዩ፣ ናይ ብሓቂ እዮም ኣብ ጽቡቕ ኩነታት ዘለዉ እየ ዝብል ኣነ። ክትክእለሉ መዓር ኣሎ ንህቢ እንተዓሲሉ። ሰሚርካን የማን ንፈተና ኣቢልካዮ ኣማን። ሻማ፣ ሻማ፣ ሻማ። መንእሰይ ኤሪትራ ንቑሕ ኢኻ ሰማዒ፣ ኣብ መስመርካ ጽኑዕ ኣርሒቕካ ትርኢ ስለ ዝፈለጠት። ድራሰት እግል ደሞዝ ኢኮን፣ ድራሰት እግል ግሩሽ ኢኮን፣ ድራሰት እግል ሚ ተገርሕከ? ሐቆሃ እግል ዐድከ፣ ቤትከ፣ ፋሚሊ ለናይከ በህለቱ፣ ሐቆሃ እግል ደውለትከ። አሻን ክደ ድራሰት ኤንሀው እግል ልተለው በሎ፣ ስፔሻሊ ዲብ ሰከንዳሪ ስኩል ለህለው ደረሰ፣ ምን ታስዓይ አስክ 11 ፈስል ለህለው ደረሰ፣ ያኒ፣ አይ ኩል፣ አይ አምር እግል ለህለ እግሎም ሀላ እግሉ እብ ኩልያት። አምር እብ ኩልያት ሐቆ ደውለ ድራሳትመ እግል ልትነዮታቱ። ሰበት እሊ እለ ፍርሰት እለ ትናፍዖ፣ በለ ደውለት እለ መምክን ካልእ እግል ትግባእ ቃድር፣ ፈጅር እንደ ጣወረት ድራሰት እብ ግሩሽ ትግባእ ቃድር። ሶ፣ ሰዓይ ለአትሐዝዮም ለትል ወቅት። ለሸባብ ለአዘ ለህለ፣ ያኒ እበ ቅድረቱ እበ ድራሰት መምክን ክመ በዲር ለዐለው እግል ልግባእ ይቀድር። ላኪን እበ ድራሰቱ እበ ቅድረቱ ለበአዘ ደሐን ሸቂ ሀለ እግል ልበል ቀድር። ለእኑ አዳም እሊ ዳርስ ቱ፣ እነ ዳርሰ ሄኒ፣ ኩሉ ለበክት ራክብ እላ። ክመ ቀዳምያም ይሌና ነዘ አልሐምዱሊላህ። ለእኑ ምን ኩልየት ሕርሻ ደሐርከ ዲብ ሐርስ ለብዲበ አካን ትትመደብ ህሌከ። ዲበ ሐቆ መጽአከ ሄኒ ለዳርሱ ለዐልከ ዲብ እንሰር ሐቆ ሸቄከ እቡ፣ አወል ሰልፍ ርሕከ ትቀድር ህሌከ፣ እግል ዓኢለትከ እግል ዋልዴንከ ትገብእ፣ ሐቆ ሄኒ እግሎም ሐቆ ገብአከ ላዝም ደውለት እግለ ጋብእ ህሌከ እግል ኒበል እንቀድር። ብዕድ እትሊ ወራት ሰንዖት ለከድም መሳኔዕ ልእበናቶም ለልትአመር መስነዕ ለቡ ቱ። እሊ ዲብ ወራት ሰንዖት እተ ሐርስ ለከድሞ ዲብ ገብኦ፣ እብ ፈድል ለገብእ ለሀለ ካድም ለዲብ ሒን ፈርያት ግምሽ ዲብ ሸዋሬዕ እምበል ዐውል ለልትለከፍ ከመዶር፣ እግለ ለኢፍረ ዲብ ሒን እግል ልትዐለብ ወዲብ አስዋቅ እግል ልትዘቤ፣ ለእብ ማል ብዙሕ እንደ አፍገራ እምበል ለገብአ ልግበእ መቃብል ለኩፈ ለዐለ ሐረስታይ ሰኤት ለተህይብ፣ ገበይ ለትፈቴሕ ወመፍርየት እግል ልግበእ ለሰድዮም ተ። ወይ ሞት ንሃገረ፣ ስለ ንሃገረ፣ በጃ ንሃገረ። ኩሉ ተዋሲቡ እዩ ትኸይድ። ናይ ብሓቂ ተረባሕቲ እዮም። ዓቢ ዕድል ከኣ እዩ። እቲ ሃገር ሲ ጻምኡ ረኺቡ ኣሎ። ተካእቲ ወለዶ ኣፍሪና ኢና፣ ንተኣማመነሎም ቆልዑ ከኣ ሓቂፍና ንጓዓዝ ኣለና። እዚ ዕድል እዚ ኩሉ ግዜ ለውጢ ናይ ሕብረተሰብ፣ ለውጢ ናይ ሓደ ሃገር፣ እቲ ሓድሽ ሓይሊ መንእሰይ ወለዶ ስለ ዝኾነ፣ ነዚ በጺሕዎ ዘሎ ምዕባለ ናይ ሃገርና፣ ናይ ልምዓት ይኹን፣ ልዕሊ ኩሉ ሰላም ይኹን፣ ናይዚ ናይ ምምዕባሉ፣ ብቴክኖሎጂ እውን ኣብቲ ዝለዓለ ደረጃ ዕብየት ንኸማዕብሎ። እሎም ዲብ መሳኔዕ ልከድሞ ለህለው ምን ካርጅ ለመጸው፣ እብ ዕምለት ሰዕበት ለልትደፍዖ ምኤምረት ካርጅ እንዴ ገብኦ፣ እት ኤሪትርየ ለደርሰው፣ ምን ለትፈናተ ኩልያት እለ ዐድ እለ ለፈረው ለደርሰው፣ ምህሮሆም ህዬ ጀላብ ሸዕቦም ዲብ ድዋሮም ወአርዶም እብ ፍዕል ተርጅሞ ለህለው ሰበት ገብአው መሽነኖቶም። አነ ነሲሐት ለሓልፋ፣ እሊ ለወድው ለህለው ጅሁድ ግሊለ፣ አዜመ ብዝያደ እግል ለአተላልዉ እትፋኔ ወክምሰል ፊና ናየ ከማን ለለአትሐዜ ኢኮን፣ እት ብዛት እትሊ ቅስምና ለህለው ሸባባት ወእት ኩሉ ለአካናት ለህለውመ ናይ እሎም መሰል እንደ ገአው። ሕጂ እውን መጻኢና ብሩህ ኣብቲ ዝበረኸ ስተጅ ኮፍ ንብለሉ ሓጺር ድብሎ ነበረ ፕረዚደንት በጺሕናዮ ኣለና። ምን ይአመረ እሊ መሳንዕ እሊ ለእግሉ ነሐዜ ጥሙሓት ባጼሕ ምንመ ኢገብእ፣ ለኢሽሐገ ሰበት ኢታክብ፣ አስክ ለንተምነየ ለዋሌ ሕሳል ትንካብት ኖሱ። ብዝሓም ምኤምረት ምን ካርጅ እንዴ አትረበው፣ ዐባዪ መሳንዕ ምንመ ወዱ፣ ፈጅር ዲብለ ምኤምረት ካርጅ ለለሐዱጎም ዲብ ወክድ ለቀድሮ ምኤምረት ውላድ ዐድ ሰበት ለሐግሎ እታሁ ድምነት ገብእ። ምን እለ መሰል ተጃርብ እለ ብዕዳም እግል ንንጌ እንዴ ትቤቱ ሕኩመት ኤረትርያ እት ለትፈናተ ኩልያት ለደርሰው ምኤምረት እት ለልአስትህሎም ወእብ አምሮም ወምህሮሆም ለለዳምዖ ዲብ ባካት እግል ልክደሞ ይምምቶም ለህሌት። ፈጅር ጣተ ፈጅር እብ ዮም ዲብ ትትዋሌ ወህታማት ሐልፍ ከትትበሀል ማሌ ወአና እምበል ሕላሌ እምበል ሕላሌ ወአና እምበል ሕላሌ እምበል ሕላሌ ዲብ ናይ ዐቦት ግንዳሌ። ፈጅር አተ ፈጅር።